ຫຼາຍໆຄົນກໍຊິເຫັນພາບລັກພາຍນອກຂອງເຈ້ນ້ອມເນາະຄັບເນາະ. ລາວອາດຊິມີບຸກຄະລິກທີ່ບໍ່ໄດ້ສວຍງາມໃນພາຍນອກ, ຫຼາຍທ່ານອາດຊິບໍ່ມັກລາວ, ຫຼາຍທ່ານອາດຊິບໍ່ໄດ້ຊື່ນຊົມລາວ. ມັນກໍເປັນເລື່ອງທຳມະດາ ເພາະວ່າເຮົາເຫັນບຸກຄະລິກພາຍນອກລາວແລ້ວ ເຮົາອາດຊິບໍ່ໄດ້ມັກ ບໍ່ໄດ້ຊື່ນຊົມລາວ. ແຕ່ຜູ້ໃດທີ່ເປັນແຟນຄລັບ, ຜູ້ໃດທີ່ເຝົ້າຕິດຕາມການກະທຳຂອງເທີ, ຫຼາຍໆເຫດການ ເທີນີ້ມີຫົວໃຈທີ່ຍິ່ງໃຫຍ່ແຮງຄັບ, ເປັນຄົນທີ່ໃຈບຸນສຸນທານຄັກ. ເຖິງແມ້ຊິເປັນເດັກນ້ອຍອາຍຸ 19 ປີ, ແຕ່ເທີເອື້ອເຟື້ອເຜື່ອແຜ່ ສົມແລ້ວຄັບທີ່ເທີຄ້າຂາຍຈະເລີນຮຸ່ງເຮືອງ, ມີເງິນມີທອງຂຶ້ນມາ ໄດ້ໄປຊ່ອຍຄົນ, ເພາະວ່າພາຍໃນຈິດໃຈເທີນະຄິດດີທຳດີ, ເທີກໍເລີຍຈະເລີນຮຸ່ງເຮືອງ. ສຳລັບຄົນທີ່ມອງເທີຮູບລັກພາຍນອກແລ້ວບໍ່ມັກເທີ, ບໍ່ເປັນຫຍັງ, ມັນກໍເປັນເລື່ອງຂອງເພິ່ນ. ແຕ່ສຳລັບຄົນຢ່າງອ້າຍ ຫຼືວ່າຄົນຢ່າງແຟນຄລັບເຈົ້າ ທີ່ຊື່ນຊົມເຈົ້າ ກໍຍັງຊື່ນຊົມເຈົ້າຄືເກົ່າເດີເຈ້ນ້ອມ. ໃຫ້ເຈົ້າເຮັດ ໃຫ້ເຈົ້າທຳໃນສິ່ງທີ່ດີ ທີ່ເຈົ້າກຳລັງເຮັດຢູ່ນີ້, ໃຫ້ເດີນທາງສາຍນີ້ໃຫ້ໄປຕະຫຼອດເດີຫຼ້າເດີ.